ເຈົ້າໜ້າທີ່ຕຳຫຼວດເອກວາດໍຈັບກຸມຄົນໄທສາມຄົນ ພະຍາຍາມລັກລອບນຳເອົາອີກົວນາທະເລ ທີ່ເປັນສັດຫາຍາກຂັ້ນສຸດຂອງປະເທດເອກວາດໍອອກນອກປະເທດ ເພື່ອມາຂາຍຕໍ່ໃນທະວີບເອເຊຍ, ແຕ່ຖືກສະກັດຈັບໄດ້ໃນລະຫວ່າງການເດີນທາງ. ສະບາຍດີທ່ານຜູ້ຊົມ, ຍິນດີຕ້ອນຮັບເຂົ້າສູ່ລາຍການ Talk the News ແລະ ຂ່າວທີ່ຂ້າພະເຈົ້າຢາກຈະນຳສະເໜີໃນມື້ນີ້ ກໍຄືເຈົ້າໜ້າທີ່ຕຳຫຼວດເອກວາດໍໄດ້ຈັບກຸມຄົນໄທສາມຄົນທີ່ພະຍາຍາມລັກລອບນຳເອົາອີກົວນາທະເລ ທີ່ເປັນສັດຫາຍາກຂັ້ນສຸດຂອງປະເທດເອກວາດໍອອກນອກປະເທດ ເພື່ອມາຂາຍຕໍ່ໃນທະວີບເອເຊຍຂອງເຮົານີ້, ແຕ່ຖືກເຈົ້າໜ້າທີ່ຕຳຫຼວດສະກັດຈັບໄດ້ໃນລະຫວ່າງການເດີນທາງ. ສຳນັກຂ່າວ AFP ລາຍງານວ່າ ກະຊວງພະລັງງານ ແລະ ສິ່ງແວດລ້ອມຂອງປະເທດເອກວາດໍ ໄດ້ຖະແຫຼງການໃນວັນພຸດ ວັນທີ 20 ພຶດສະພາ 2026 ທີ່ຜ່ານມານີ້ວ່າ ເຈົ້າໜ້າທີ່ຕຳຫຼວດເອກວາດໍໄດ້ທຳການຈັບກຸມຊາວໄທສາມຄົນທີ່ຕ້ອງສົງໄສວ່າ ລັກລອບຄ້າອີກົວນາຫາຍາກຈຳນວນ 12 ໂຕ. ທັງນີ້ ອີກົວນາທະເລກາລາປາກອດ ເປັນສັດພື້ນເມືອງຂອງໝູ່ເກາະກາລາປາກອດ ປະເທດເອກວາດໍ. ເຊິ່ງໃນລະຫວ່າງການສະກັດຈັບ ມີອີກົວນາໜຶ່ງໂຕໄດ້ເສຍຊີວິດໃນລະຫວ່າງການກວດສອບ ຢູ່ທີ່ສະໜາມບິນຮົວຄິນ ເດ ໂອນເມໂດ ໃນເມືອງທາກົວຢາຄິວ ເມື່ອວັນອັງຄານ ວັນທີ 19 ພຶດສະພາ 2026 ທີ່ຜ່ານມາ. ກະຊວງພະລັງງານ ແລະ ສິ່ງແວດລ້ອມລະບຸໃນຖະແຫຼງການວ່າ ສ່ວນອີກົວນາໂຕອື່ນໆ ແມ່ນມີອາການເຈັບປ່ວຍເນື່ອງຈາກຖືກຂົນສົ່ງ ໂດຍທີ່ຂາທັງສອງຂ້າງຖືກມັດໄຂວ້ຫຼັງເອົາໄວ້. ທາງດ້ານເຈົ້າໜ້າທີ່ຕຳຫຼວດກ່າວວ່າ ໝາດົມກິ່ນໄດ້ກວດພົບອີກົວນາຖືກບັນຈຸຊຸກເຊື່ອງຢູ່ໃນກະເປົາເດີນທາງທີ່ກຳລັງມຸ່ງໜ້າໄປຍັງພາກພື້ນເອເຊຍຕາເວັນອອກສຽງໃຕ້. ໃນເວລານີ້ ສານໄດ້ມີຄຳສັ່ງໃຫ້ຄວບຄຸມຕົວຊາວໄທທັງສາມຄົນໄວ້ກ່ອນ ເພື່ອລໍຖ້າການພິຈາລະນາຄະດີໃນຂໍ້ຫາຄ້າສັດປ່າ, ເຊິ່ງມີໂທດຈຳຄຸກສູງສຸດເຖິງ 3 ປີໃນປະເທດເອກວາດໍ. ໃນຂະນະນີ້ ເຈົ້າໜ້າທີ່ຕຳຫຼວດກຳລັງເລັ່ງສືບສວນສອບສວນເສັ້ນທາງທີ່ອາດຈະຖືກໃຊ້ໃນການລັກລອບຂົນສົ່ງສັດປ່າຈາກໝູ່ເກາະກາລາປາກອດ, ລວມເຖິງວິທີການທີ່ຜູ້ຕ້ອງຫາທັງສາມຄົນສາມາດຫຼົບຫຼີກການກວດສອບທີ່ເຂັ້ມງວດຂອງສະໜາມບິນໃນໝູ່ເກາະກາລາປາກອດນຳອີກ. ສ່ວນອີກົວນາທະເລກາລາປາກອດໃນປະເທດເອກວາດໍ ເປັນສັດປ່າສະຫງວນ ແລະ ຫວງຫ້າມເດັດຂາດ. ຕາມກົດໝາຍຖືເປັນສັດທີ່ມີການຄຸ້ມຄອງຢ່າງເຂັ້ມງວດທີ່ສຸດໃນໂລກ. ແລະ ນີ້ຄືລາຍລະອຽດກ່ຽວກັບສະຖານະຂອງມັນ ແລະ ເຫດຜົນທີ່ກຸ່ມລັກລອບລ່າເອົາພວກມັນອອກນອກປະເທດ. ອີກົວນາທະເລເປັນສັດສະຫງວນໃນລະດັບສູງສຸດດ້ວຍເຫດຜົນດັ່ງນີ້. ອີກົວນາທະເລເປັນສັດປະຈຳຖິ່ນດຽວໃນໂລກ, ພວກມັນອາໄສຢູ່ສະເພາະໝູ່ເກາະກາລາປາກອດຂອງປະເທດເອກວາດໍເທົ່ານັ້ນ, ບໍ່ມີຢູ່ໃນທຳມະຊາດບ່ອນອື່ນໃນໂລກ. ນອກຈາກເປັນສັດປະຈຳຖິ່ນແລ້ວ, ມັນຍັງສື່ເຖິງຄວາມເປັນເອກະລັກ. ມັນເປັນອີກົວນາຊະນິດດຽວໃນໂລກທີ່ສາມາດດຳນ້ຳທະເລເພື່ອຫາກິນພືດທະເລຢູ່ໃຕ້ນ້ຳໄດ້. ເຊິ່ງອີກົວນາທະເລນີ້ມັນມີກົດໝາຍຄຸ້ມຄອງ, ມັນຖືກຈັດຢູ່ໃນບັນຊີສັດທີ່ສ່ຽງຕໍ່ການສູນພັນຂອງອົງການ IUCN ແລະ ຢູ່ໃນບັນຊີທີ 1 ຂອງສົນທິສັນຍາ CITES ຫ້າມການຄ້າຂາຍລະຫວ່າງປະເທດໂດຍເດັດຂາດ, ເວັ້ນເສຍແຕ່ເພື່ອການວິໄຈທາງວິທະຍາສາດ. ການນຳເອົາມັນອອກຈາກໝູ່ເກາະໂດຍບໍ່ໄດ້ຮັບອະນຸຍາດ ຖືມີຄວາມຜິດທາງອາຍາທີ່ຮ້າຍແຮງໃນເອກວາດໍ. ແລະ ບັດນີ້ເຮົາມາເບິ່ງເຫດຜົນວ່າຄົນໄທສາມຄົນນີ້ເຂົາລັກລອບເອົາໄປເຮັດຫຍັງ. ເຊິ່ງກຸ່ມລັກລອບຄ້າສັດປ່າທີ່ເອົາອີກົວນາທະເລເຫຼົ່ານີ້ມຸ່ງໜ້າສູ່ຕະຫຼາດເອເຊຍ, ລວມເຖິງໄທ, ຍີ່ປຸ່ນ, ຈີນ, ແມ່ນຍ້ອນເຫດຜົນຫຼັກໆດັ່ງນີ້. ປັດໄຈທີ 1 ນຳໄປຂາຍໃນຕະຫຼາດສັດລ້ຽງແປກປະຫຼາດ. ນີ້ຄືເຫດຜົນຫຼັກທີ່ສຸດໃນກຸ່ມຜູ້ນິຍົມລ້ຽງສັດແປກ ຫຼື ສັດເລືອຄານທີ່ມີຖານະຮັ່ງມີ. ອີກົວນາທະເລກາລາປາກອດຖືເປັນທີ່ສຸດຂອງຄວາມຫາຍາກ, ຍ້ອນມັນຜິດກົດໝາຍ ແລະ ເອົາມາໄດ້ຍາກຫຼາຍ. ມັນຈຶ່ງກາຍເປັນສັນຍະລັກສະແດງຄວາມລ່ຳລວຍ ແລະ ບາລະມີໃນກຸ່ມນັກສະສົມ. ປັດໄຈທີ 2 ລາຄາໃນຕະຫຼາດມືດສູງມະຫາສານ. ຍ້ອນຄວາມຫາຍາກລະດັບໂລກ, ລາຄາຊື້ຂາຍໃນຕະຫຼາດມືດຂອງອີກົວນາທະເລກາລາປາກອດອາດສູງເຖິງຫຼາຍໝື່ນໂດລາສະຫະລັດຕໍ່ໂຕ ຫຼື ຫຼາຍຮ້ອຍລ້ານກີບ. ເມື່ອມີກຳໄລສູງ, ຂະບວນການຄ້າສັດປ່າຂ້າມຊາດຈຶ່ງຍອມສ່ຽງຕິດຄຸກ. ປັດໄຈທີ 3 ນຳໄປເພາະພັນເພື່ອຂາຍຕໍ່. ນັກລ້ຽງບາງກຸ່ມພະຍາຍາມຊື້ໂຕທີ່ຍັງມີຊີວິດເພື່ອນຳໄປທົດລອງເພາະພັນໃນຟາມປິດ, ຫວັງຈະຜະລິດລູກຂອງມັນອອກມາຂາຍໃນລາຄາແພງ, ໂດຍບໍ່ຕ້ອງມາລັກລອບຂົນສົ່ງຈາກອີກົວນາອີກ. ແຕ່ໜ້າເສຍດາຍ, ອີກົວນາທະເລເຫຼົ່ານີ້ມີລະບົບຍ່ອຍອາຫານ ແລະ ການດຳລົງຊີວິດທີ່ອ່ອນໄຫວຫຼາຍ, ກິນສະເພາະພືດທະເລບາງຊະນິດທີ່ເກາະກາລາປາກອດເທົ່ານັ້ນ. ເມື່ອຖືກລັກລອບມັດຂາຍັດໃສ່ກະເປົາເດີນທາງ ແລະ ເດີນທາງໄກ, ພວກມັນສ່ວນໃຫຍ່ຈຶ່ງມັກປ່ວຍ ແລະ ຕາຍໃນລະຫວ່າງການເດີນທາງ, ດັ່ງທີ່ປາກົດໃນເນື້ອໃນຂ່າວດ້ານເທິງ. ແລະ ທີ່ຜ່ານໄປກໍຈະເປັນເນື້ອໃນຂ່າວທີ່ຂ້າພະເຈົ້າເກັບມາຝາກທ່ານຜູ້ຊົມໃນມື້ນີ້. ແລະ ບັດນີ້ຂ້າພະເຈົ້າຈະພາທ່ານຜູ້ຊົມໄປເບິ່ງວິດີໂອທີ່ມີການສົ່ງຕົວແກັງສະແກມເມີທີ່ເປັນຄົນໄທ 300 ກວ່າຄົນ. ດຽວໄປເບິ່ງບັນຍາກາດນີ້ນຳກັນ. ຖອດແມສຄັບ ຖອດແມສເລີຍ ຖອດແມສ ຖອດແມສ ແມສເອົາອອກແລ້ວຄັບ ແມສໄຫນ ເອົາອອກເລີຍ ຖອດແມສອອກເລີຍ ແມສ ໃຫ້ຕວດ ໃຫ້ຕວດຊິ ໄປ ແວ່ນຕາຖອດເລີຍຄັບ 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 ແວ່ນຕາຖອດ. ຖອດແມສນະຄັບ ຖອດແມສອອກນະຄັບ ຖອດແມສ ຖອດແວ່ນຕາອອກນະຄັບ ເພື່ອຈະໃຫ້ມາມອງກ້ອງໄດ້. ไม่ต้องใช้ไมค์ดีกว่า เดี๋ยวคนข้างนอกงง ບຸນອະນັນຄັບ ຄົນໄຫນ? ວະລາຍຸດ ທິວາໂກສາລາຊະດອນ ໃຊ່ໄໝ? ຈັດການປະຊາສຳພັນໃຫ້ ອໍ ມີຢູ່ແລ້ວ ໄປເຂົ້າຫ້ອງນ້ຳ ເດີນໄປນີ້ຄັບ ນະຄັບ ສຸທິເດດ ນາມສະກຸນອະໄລ? 91 ຕັ້ງແຖວໃໝ່ 91 ເປັນໄປໄງນະ? ຢ້ຽມ ຢ້ຽມ ຢ້ຽມ.